ད་ད་རིས་དུས་ཚོད་ཅིག་བཏོན་སྦེ་སྦེ་ར་ཏེ་ཞུ་ད་དགོ་པས། ཏེ་ད་ལྟོ་ནཱ་ལས་ཏེ་མོ་ཅིག་གི་སྐོར་ལས་ཅིག་གསུངས་ཏེ་ཏེ་ང་མོ་དེ་སྦེ་ཏེ་བཏབ་ནི་མེད་ཟེར་ཅིག་ཨ་ནི་ཞུ་ནི། ཏེ་མོ་དེ་སྦེ་བཏབ་ནི་མེད་ཟེར་མི་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་མོ་བཏབ་ཞིནམ་ལས་ཕན་མ་ཐོགས་མི། མོ་བཏབ་རིམ་གྲོ་འབད་དེ་ཕན་མ་ཐོགས་མི་ཚུ་གི་དོན་ལུ་བཅོ་ཁ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི། ཏེ་ཁྱེད་ར་ཆ་ཁྱབ་འབད་ས་ཅིག་རུང་མོ་འདི་ང་བཅས་ཆ་ཁྱབ་ལོ་གཅིག་ལུ་ཚར་གཅིག་བཏབ་སྨ་རེ། ལོ་གཅིག་ལུ་ཚར་གཅིག་བཏབ་ནི། ཏེ་ང་བཅས་ར་ཡར་སྤང་རི་ས་མ་ལུ་བྱོན་སྦེ་སྦེ་ཏེ་ལོང་པ་ཟེར་བཀོ་བཏང་ནི། ད་ཨ་ནི་ལོ་གཅིག་ལུ་ག་ཅི་འབད་དགོ་ག། ཏེ་ང་བཅས་ར་སྔོན་ལུ་གི་ཕོ་མ་གིས་འབད་དེ་སྡོད་སྡོད་སྦེ་ལ་ལུ་མཁའ་འགྲོམ་གསོལ་དགོཔ་ཡོད། ལ་ལུ་སྤོ་བོ་རྐྱབ་དགོཔ་ཡོད། ལ་ལུ་གནོད་འཇོམས་ཏེ་གསོལ་དགོཔ་ཡོད་པ། དེ་ལས་ལོ་གཅིག་གི་རང་གི་ལོ་མཆོད་བཏང་ནི་ཡོད། དེ་ལས་བརྒྱ་བཞི་རྒྱན་སྡེ་ཟེར་མི་ཁ་ས་གོ་གནམ་སྒོ་བཙན་སྡེ་བདུན་སྡེ་སྨན་སྡེ་ཟེར་གཡུས་ཁ་གི་གནས་བདག་གཞི་བདག་ཚུ་ལུ་ཚོགས་དང་གསེར་སྐྱེམས་ཕུལ་ནི། དེ་ལས་རང་གི་རྒྱུད་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་ཏེ་འཕགས་པའི་དགེ་འདུན་ཚུ་ལུ་ཏེ་གསོལ་ཇ་གསོལཝ་ཚུ་དྲང་ནི། དེ་ལས་འབད་ཞིནམ་ལས་རང་གིས་ཏེ་རྡོ་ཚེ་སྒྲུབ་རྐྱབ་ནི། ཏེ་ཆུ་བུམ་འདི་ཚུ་ཞལ་བླུག་ནི། ཏེ་གདོང་མ་ཡོངས་རྫོགས་ལྷག་ནི། རང་གི་ཁྱིམ་ནང་ལུ་ཏེ་ཁྲེ་ཁྲེ་ར་ཟླཝ་རེ་བར་ན་ལུ་ཧབ་ས་ཁྲུས་ས་འདི་ཚུ་མཛད་གནང་ཟེར་ཞུ་ནི་ལགས། ཨ་ནི་སྦེ་མཛད་ད་པ་ཅིན་ཏེ་སྔོན་གྱི་ལས་ཅིག་ཨིན་མ་ཤེས། ད་ལྟོ་རྐྱེན་འབད་བ་ཅིན་ཨ་ནི་འདི་ཚུ་གིས་བཟློག་ཚུགས་ཟེར། ཏེ་ཁྲེ་ཁྲེ་ར་ནང་ན་ར་སེམས་ཆོས་ལུ་མེད་ན་གི་མ་སྡོད་པར་སྦེ་བླམ་ལེགས་ཤོམ་ཅིག་འབད་ས་ལུ་བླམ་འདི་སྐོར་ལས་ལེགས་ཤོམ་སྦེ་དྲིས་ཞིནམ་ལས་ཏེ་ཨ་ནི་བླམ་འདི་གི་སྐོར་ལས་ཏེ་ང་བཅས་བླམ་ག་ཅི་ཅིག་ར་ཨིན་རུང་ཏེ་བླམ་འདི་ལས་ཆོས་ཞུ་དགོཔ་ཁག་ཆེ། ཨིནམ་ད་ལུ་འགོ་ལས་ར་ང་བཅས་ཆ་ཁྱབ་ཀྱིས་བརྟག་ཞིབ་ལེགས་ཤོམ་སྦེ་རྐྱབ་ཞིནམ་ལས་ཨ་ནི་བླ་མ་འདི་བསྟེན་ཞིནམ་ལས་དེ་ལས་ཨ་ནི་བླ་མ་འདི་གི་ཏེ་སྐུ་མདུན་ལས་དེ་ལས་ཏེ་བཀའ་བསྒོ་ཟེར་མི་འདི་ཏེ་ཨ་ནི་བཀའ་བསྒོ་འདི་ཚུ་ཞུ། དེ་ལས་བྱ་བ་དང་ཁྲུས་ཞུ། མགོན་པོ་ཚེ་དཔག་མེད་ཀྱི་དབང་ཚེ་དབང་ཞུ། འབད་ད་པ་ཅིན་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་ཏེ་ཡར་འོང་ཟེར་ཅིག་ཨ་ནི་ཞུ་ནི་ལགས། དེ་ལས་བཀའ་བསྒོ་ཟེར་མི་འདི་མ་ཞུ་བར་སྡོད་དཔ་འདྲཝ་ཅིག་འབད་བ་ཅིན་ང་བཅས་ཆ་ཁྱབ་ད་ཨ་ནི་བར་དོ་བཙན་དང་རྒྱལ་ངོ་ཟེར་མི་འདི་ཨ་ནི་བཀའ་བསྒོ་མ་ཞུ་གི་རྐྱེན་འབད་དོ་བ་ཏེ། དེ་ལས་ཨ་རྟག་ཟ་མི་ཟས་ཟ་མ་ཚུགས། ཨ་རྟག་སྡོད་མི་ས་གོ་ནང་སྡོད་མ་ཚུགས། ཕྱི་ཁར་སྡོད་ནང་ཁོག་ནང་འོང་དགོ་མནོ། ནང་ཁོག་ནང་སྡོད་ཕྱི་ཁར་འགྱོ་དགོ་མནོ། སེམས་ཁ་ལུ་ཙ་རི་ཙི་རི་ཅིག་སྦེ་ཏེ་མིག་ཏོ་ཡང་སྦོམ་སྦེ་བལྟ། ཅ་ལ་ཡོད་རུང་ཐུགས་བཀུར། གཅིག་གིས་གཅིག་གི་ལོ་རྒྱུས་སེམས་ཁ་ལུ་མ་འཛུལ། དེ་ལས་ཏེ་རིམ་གྲོ་འདི་སོ་སོ་དེ་ར་འབད་སྡོད། ཏེ་ཉེསཔ་འདི་ཏེ་ཨ་ནི་དབང་ཐང་རླུང་རྟ་འདི་ཚུ་ཕམ་གནོད་པའི་བགེགས་རིགས་80000་ཐམ་པ་འདི་ལས་བརྟེན་ཏེ་ཉེསཔ་འདི་གིས་རྣམ་པ་སྣ་ཚོགས་ཨ་ནི་བཟུམ་མའི་རྟགས་སུ་སྟོན་ནི། ཏེ་སྟོནམ་ད་ཕམ་ལ་ལུ་གིས་མ་ཤེས། ཏེ་འདི་ཚུ་ཏེ་སྨན་ཁང་ཅིག་ར་སྟོན། རིམ་གྲོ་འདི་ར་འབད་ཏི་རུ་འབུམ་འབུམ་སྦེ་ཏེ་དེ་སྦེ་བཟོ་མི་ཡོད། དེ་ལས་ཨ་ནེམ་ཅིག་གིས་འབད་སྡོད་པའི་བར་ན་ར་ཨ་ནི་གནོད་པའི་བགེགས་རིགས་80000་ཐམ་པ་འདི་ལས་བརྟེན་ཏེ་དེ་ལས་གཡུས་སྒོ་བསྡམས་ཤི་ནི། སྨན་ཟ་སྟེ་ཤི་ནི། རང་སྲོག་རང་གིས་བཅད་ཤི་ནི། ཆུ་ནང་ལུ་མཆོངས་ཏེ་ཤི་ནི་འདི་ཚུ་ཨ་ནི་གནོད་པའི་བགེགས་རིགས་80000་ཐམ་པ་འདི་ལས་བརྟེན་ཏེ་ཨིན་མས་ལགས། མཁྱེན་མི་ཚུ་ལུ་ཞུཝ་མེན་མས་ལགས། ང་ར་བཟུམ་སྦེ་མ་ཤེས་མི་ཚུ་ལུ་ཞུ་ཡི་ལགས། ཨ་ནི་མེད་པར་སྡོད་དགོ་པ་ཅིན་བཀའ་བསྒོ་ཨ་ནི་ཞུ་ཚུགས་པ་ཅིན་ནི་ན་ཚ་ཨ་ནི་ཚུ་མི་འབྱུང་ལགས། དེ་ལས་ང་བཅས་ར་མགུ་ཏོ་ནང་མིག་ཏོ་ནང་ལས་ཨ་ཝ་འདི་ཚུ་ཐོན། དེ་ལས་ཁ་འདི་ཚུ་གཡོ་ནི་བཟུམ་སྦེ་གཟུགས་སྲེག། ཕོཝ་འདི་ཚུ་ན་སྐེདཔ་ན་གཟུགས་ཁ་གི་ཏེ་རྨ་འདི་ཚུ་ཐོན། ཨ་ནི་བཟུམ་གྱི་ནི་ན་ཚ་ཡོད་པ་ཅིན་རྡོ་རྗེ་རྣམ་པར་འཇོམས་པའི་སྒོ་ལས་སྦེ་བྱབ་པ་དང་ཁྲུས། བྱབ་ཟེར་མི་འདི་ར་རང་གི་ལུས་རྟེན་འདི་གི་ཐོག་ལུ་རྨ་ཁྲག་དེ་ལས་ཏེ་ཨ་ནི་བཟུམ་ཁམས་ལོག་སི་སི་འདི་ཚུ་ཆ་མཉམ་ར་མེད་པར་ཧིང་སངས་ས་བཏང་ནི་འདི་གིས་ཏེ་ཨ་ནི་ཁྲུས་འདི་གིས་འབད་དགོ་ནི་འདི་གིས་བྱབ་ཁྲུས། ཨ་ནི་ཏེ་ད་བླ་མ་ལེགས་ཤོམ་ཅིག་ལས་ད་བསྟན་འཛིན་གྱི་སྐྱེས་ཆེན་དམ་པ་ཅིག་ར་ཕྱིས་སུ་འདི་རབ་ཨིན་པས་ལགས། ཏེ་དེ་མེན་པ་ཅིན་དུས་དང་རྣམ་པ་ཀུན་ཏུ་ཐུན་ལེགས་ཤོམ་སྦེ་བསྙེན་པ་ལེགས་ཤོམ་སྦེ་བཏང་མི་ཅིག་བླམ་ལས་ཞུ་ཚུགས་པ་ཅིན་ནི་ན་ཚ་ཨ་ནི་ཚུ་མི་འབྱུང་ཟེར་ཞུ་ནི་ལགས། དེ་ལས་ཚེ་ལུ་བར་ཆད་ཅིག་འདུག་ཟེར་བ་ཅིན་ཏེ་མགོན་པོ་ཚེ་དཔག་མེད་དབང་ཞུ། དེ་ལས་འབད་ཞིནམ་ལས་ང་བཅས་ཆ་ཁྱབ་དེ་ལས་གསོན་པོ་གིས་གཅིག་གིས་གཅིག་ལུ་གནོད་དེ་འདུག་ཟེར་བ་ཅིན་དེ་ལས་ཕོ་མོ་སྦེ་གླུད་གཉིས་བཟོ་ནི་ལགས། ཕོ་དང་མོ་སྦེ་གླུད་གཉིས་བཟོ་ཞིནམ་ལས་ད་ཨ་ནི་ལུ་གསོན་ཁྲོས་ལ་ཁྲོས་ཟེར། ད་ཨ་ནི་གསོན་ཁྲོས་ལ་ཁྲོས་འདི་ཚུ་ཏེ་བཏང་། དེ་ལས་སྦེ་མི་དབང་སྒོ་མོ་ནང་ལས་བཏོན་དགོཔ་ཟེར་ཐོན་ནི། ཨ་ནི་མི་དབང་སྒོ་མོ་ནང་ལས་བཏོན་ནི། དེ་ལས་ཏེ་བདུན་ཟུར་ཨ་ནི་ཚུ་ལེགས་ཤོམ་སྦེ་སྦེ་ཤི་མི་ཚུ་གི་སྐུ་མདུན་ལས་ལེགས་ཤོམ་སྦེ་སྦེ་ཏེ་དོགས་གཅོད་རྐྱབ། ཨ་ནི་ཚུ་དུས་དང་རྣམ་པ་ཀུན་ཏུ་སྦེ་མཛད་ཡར་སོང་པ་ཅིན་ནི་ན་ཚ་ཨ་ནི་ཚུ་མི་འབྱུང་ཟེར། ཏི་རུ་འབུམ་འབུམ་སྦེ་བརླག་དགོཔ་ར་མེད། མོ་གནམ་མེད་ས་མེད་མོ་བཏབ་ནི་དགའ་བསུ་སྦེ་ཨ་ནི་སྦེ་མཇལཝ་མས་ལགས། མོ་མ་བཏབ་ཟེར་ཞུཝ་མེན་མས་ལགས། མོ་འདི་བཏབ་ར་བཏབ་དགོ་ལགས། དེ་སྦེ་འབདཝ་ད་མོ་འདི་ལོ་གཅིག་ལུ་ཚར་གཅིག་བཏབ་ནི་དེ། ཚར་གཅིག་བཏབ་མི་འདི་ཁྱིམ་ནང་གི་བཟའ་དཔོན་ཨ་པ་ཟེར་ཡོད་མེན་ན་ཏེ། ཨ་ནི་ཨ་པ་འབད་རུང་ཨའི་འབད་རུང་འདི་གིས་ཏེ་ཨ་ནི་རྩིག་པའི་ལུ་ཡོད་པའི་སར་འགྱོ་ཞིནམ་ལས་ དུས་ཅི་སྦེ་ངེ་གི་ཁྱིམ་ནང་ལུ་མི་ལྔ་ཡོད་པས་ལགས་ཟེར། ཨ་ནི་མི་ལྔ་པོ་འདི་ཚུགསཔ་ག་ར་ག་འདུག་ལགས་ཟེར། ད་དུས་ཅི་སྦེ་ལོང་པ་ཅིག་ལེགས་ཤོམ་སྦེ་བཀོ་བཀའ་དྲིན་བསྐྱང་གནང་ཟེར། ཏེ་རོགས་སློབ་དཔོན་རྩིསཔ་འདི་མ་བཏུབ་བཏུབ་སྦེ་ཏེ་མར་ས་རིས་འགྱོ་གཟིགས་ཞིནམ་ལས་དེ་ལས་རོགས་ཡར་ལས་མར་ཏེ་ཡི་གུ་ཅིག་བྲིས་སྦེ་བསྐྱལ་འོང་པ། དེ་ལས་འབད་ཞིནམ་ལས་གནངས་ཚེ་འབད་ཞིནམ་ལས་བླམ་སློབ་དཔོན་ཚུ་གི་སྐུ་མདུན་ལས་དེ་ལས་འབད་ཨ་ནི་ཁྱིམ་ནང་གི་འབད་དགོ་པའི་རྡོ་ཐབ་འདི་ལོ་གཅིག་ལུ་རིམ་པ་བཞིན་དུ་སྦེ་བཏང་། སྨོ་གོ་ཤིག། དེ་ལས་འབད་ཞིནམ་ལས་བླམ་སློབ་དཔོན་ལེགས་ཤོམ་ཅིག་སྐུ་མདུན་ལས་ཏེ་བཀའ་བསྒོ་བྱ་བ་དང་ཁྲུས་ཚེ་དབང་འདི་ཚུ་ལེགས་ཤོམ་སྦེ་ཞུ་ད་པ་ཅིན་ཏེ་ང་བཅས་ཆ་ཁྱབ་ན་དགོཔ་ར་མེད་པ་ཏེ། སེམས་ཆོས་ལུ་འགྱོ་དགོ་པས་མེད། སེམས་ཁམས་ཉེས་ཐོབ་དགོ་པས་མེད་ང་བཅས་ཆ་ཁྱབ། ཏེ་གཙོ་བོ་ར་ཨ་ནི་བཟུམ་མ་འབད་གི་རྐྱེན་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་ག་ར་གིས་ཨ་ནི་ཚུ་ཐུགས་ལུ་བསྣམས་སྦེ་འཛིན་འོང་མནོ་གི་རེ་བ་དང་སྨོན་ལམ་ཡོད། ང་ད་ཚུན་ཚོད་ཞུ་ཡང་མ་ཞུ། ཏེ་ད་རིས་ནཱ་མོ་གི་སྐོར་ལས་ཅིག་སླབ་དེས་ཟེར་མནོ་སྦེ་ད་ང་རའི་སེམས་ཁར་ཆགས་མི་ཅིག་ནཱ་ཞུ་དོ་ལགས།